हैना पादरी रुदे ले पनले जिने आबा है रोजनाई दाजु वो ये छांगले नना चाइ पे निंगे ली एनी फना बोंनी ट्वे ओ मनी ना मथाने नो एनी फना बोए नी मोए मा मोए ले मोए ही मटा ना यु कुसी जिना सी आयु लुवा ब्यो नीरा बे मे तू म्या दा ब्यो नीरा निन जा रो एंगी बोंनी सेव दारा मेमोरी हन नी मला ना रो है टामा को लुमा वे दे नी मचा बुला नी लो फना युरा साइन नो मा मा टो दे दे ဖြစ်ရတယ်။ဘိန်းစားချင်းတူတူကိုလေပလုံးပိုရှူချင်းတဲ့လူလိုဖြစ်နေပြီ။ပြောလိုက်ချင်။ထားပါတော့။နန်းနာငါကတိရှိကိုစီးထွေးချိန်ပေးခဲ့ပြီနော်။ပြီးတော့လေလေအမျိုးသားလူနာဆောင်မှဆေးလေးနဲ့နေပြင်ရနေပြင်ပြီ။တချို့လူနာတွေကလေလေတကယ်ပြောရဆိုအောင်လက်မကွက်တယ်သိလား။အမှန်ပဲ။အဲ့လိုမျိုးဆိုရင်တော့လေဒေါက်တာကြီးတို့စစ်စတာကြီးတို့နဲ့သာတိုင်ပြည့်။ဒင်းတော့ငါတို့ပြောလေဂျူးမှမဆိုင်ချင်တာ။ဟုတ်တယ်။ငါတိုင်အောင်မယ်။ဟေးလှလိုက်တာ။လာလိုက်တာနဲ့နော်ရေဖြည်းဖြည်းလို့ပါဟဲ့လမ်းအမီနဲ့ဒီမှာလာကြည့်အင်ချိတ်တဲ့အင်ဂျီပုံစံမျိုးတွေဟမ်မှာကြည့်အင်ဂျီဟလာအေးအင်ဂျီစင်ငါလည်းစိတ်ဝင်စားတယ်ပြန်လာကြည့်မှာကြည့်လာရှေ့မချိတ်တယ်ဒီဒီအနီအောင်လေးလာလိုက်တာမင်းငါဒီစိတ်လေးယူလိုက်မယ်အဲဆိုနေတည်းငါဒါလေးလို့ကျင်းတယ်ဒါလေးရောဒါလေးလည်းလှနေမှာကြည့်လာလိုက်တော့မချိတ်တယ်ငါချိတ်တယ်ငါရလေးယူမယ်တကယ်ချင်းအဲဆိုငါဒါလေးလေးယူမယ်ဟေးစားလမ်းမပေါ်ဆိုင်မယ်ဟာငါတို့အပြင်ကျူတူတူတောင်းရကြမလားဟဲ့တချို့ဟာတွေကစိုးအောင်အောင်ဖြစ်ကုန်ပြီဆိုတော့လိုချင်တာမရတော့ဘယ်နဲ့လုပ်မလဲ။အဲ့ဒါဆိုလေဟာအမြန်မာပြီဒီကိုဝက်လာပို့ခိုင်းလိုက်တော့ delivery က free ပဲမလား။ဟုတ်ပါပြီနော်။အေးဒါဆိုယူဝေကဒီရောင်ရထားရနော်။ဟုတ်တယ်ငါအဲ့ဒီနေရာယူမယ်။အဲ့ဆိုငါဒါယူလိုက်မယ်နော်။အေးအေးဟဲ့တေးချရနော်ယူဝေ။အဲ့ဆိုနန္နာပေါင်းပြီးမှာလိုက်တော့မယ်။ယူဝေနာမည်နဲ့ပဲမှာလိုက်မယ်နော်။အေးဒီကြိုက်တဲ့နာမည်နဲ့သာမှာချလိုက်တော့နော်။ဟဲ့ငါအဲ့ဒီနဲ့တန်ယူမှာနော်။အေးမှာပြီးမယ်ခုမှာမယ်လို့။ပြီးရောပြီးရောမနက်ပါမယ်ဆို။ငါဒေါက်တာသူရစီကိုတက်မှန်သွားပို့လိုက်အောင်။အဲ့နေအဲ့ဒါမှာပေးထားနော်။မှာပေးမယ်ခုဖုန်းဆက်ပြီးမှာလိုက်ပါမယ်ဆို။ပြီးရောပြီးရောငါသွားပြီ။ဟုတ်။အော်ကန်နစ်ကောင်းဆော်ရေဘူးကြီးတပူဘူးကြီးတပူကရှင်အဲ့ဒါကဒီထဲမှာမဝင်းနေမှန်းနဲ့ပြီးတော့တတငယ်တတငယ်ကအနဝေရလက်ဆက်နမေတတငေတဲ့မှာတော့အနဝေဟာလက်ဆိုင်ကိုငှက်ကတော့ဘုခမဲနကိုကိုရန်တပ်ပုံကောင်းလားမသိဘူးလက်ဆိုင်ဆိုတော့ဟုတ်ကဲ့မင်္ဂလာပါရှင်ဟယ်လိုဆာကူရာစတိုးကပါလားရှင်ဟုတ်ပါတယ်ဆာကူရာစတိုးကကျေးဇူးပါတယ်ရှင်ဟုတ်ဟုတ်ပစ္စည်းလေးမှကျင်လို့ပါရှင် page မှာလည်းစာပို့ထားပါတယ်အော်ဟလာချယ်ရီလေလိုင်းလို့လို့ရှင်အောက်ကနေတော့ comment တွေကအရန်များတော့ကြော်သွားတာထင်တယ်ချယ်ရီခုစစ်ကြည့်လိုက်ပါမယ်နော်အော်တွေ့ပြီဟိုလေယူလေးနမည်နဲ့မှားလာတာထင်တယ်အော်အဲ့တော့ချယ်ရီဘယ်ပို့ပေးရမလဲမသိဘူးဟောဒီနေ့လေဟိုလမ်းကြောင်ရေတစ်ခါလေးထည့်ပေးလိုက်ချင်လို့ပါအော်တိုက်နေစေရောသူနာပြုနာနေကြအောင်ပါရှင်အော်ဟုတ်ကဲ့ပါတစ်ခါလေးထည့်ပေးလိုက်ပါမယ်နော်ဟိုလေပစ္စည်းကပုံမှန်ပြထားတဲ့အတိုင်းထုတ်ပါတယ်နော်ဟိုတချို့တွေကလေဟိုပုံထဲမှာပြထားတော့တမျိုးရောက်လာရင်တမျိုးဖြစ်နေကြလို့ပါပုံထဲကအတိုင်းပဲဖြစ်စေရပါမယ်နော်ချယ်ရီစီမှာဝယ်လို့ဒီလိုရှင်ဘယ်တော့မှအဲ့လိုမဖြစ်စေရဘူးချယ်ရီရောဆာကူရာစတိုးဆိုတာနာမည်တလုံးနဲ့လှုပ်ရှားတာပါဘယ်တော့မှဖြစ်စေရဘူးဟုတ်တကယ်လို့လေပုံထဲကပုံစံအတိုင်းမဖြစ်လို့ရှင်ရောအာဘယ်လိုလုပ်ရမလဲမသိဘူးအော်ခဏလေးဒါဟယ်လိုအော်โอเคโอเคဒီနေ့ပို့ပေးလိုက်မယ်နော်ပို့ပေးလိုက်မယ်နော်အော်โอเคမင်္ဂလာပါဆာကူရာစတိုးကကျေးဇူးပါတယ်ရှင်နန်းနိုင် OBD မှာပေးချက်ရောက်နေရယ်လာပြီလာပြီပို့လိုက်တာပဲပို့လိုက်တာပို့လိုက်တာဟဲ့ Yeah ဖြည်းဖြည်းတော့စမှာဟဲ့ငါကြီးနေပူရတယ်ကြာတယ်နေလောက်တော့ငါသေတော့မှာပဲတော့အလက်ကြီးရှိပါသေးတယ်ရာဘာမှဖြစ်ပါဘူးဆရာတို့ဆရာမတို့လာကြပါဦးကျမကူညီကြပါဦးအတော့အတော့ဘာမှစိတ်မပူပါနဲ့ကျွန်တော်ဆေးရုံရောက်နေပြီပဲအတော့ယောဂတက်တာသွားမှာပါမတက်တာလို့ဒီရောက်လာတော့ပေါ့ဆရာရေဒီမှာကြည့်ကျမယောဂလက္ခဏာဒီမှာကြည့်ဟမ်ကျမညာဒါစားတယ်
mana kah dah sah eh, elah le sah biol ni, oh anjir ni, biol ni eh, di deh mah oh anjir ni, oh le oh bibi, elah bibi tiru mana ni, cuma tiru mana ni, tiru je. Dah ni sah no? Okay. Dah mana kah sah? Okay. Awi bah doh eh. Aku jono senji ada lau garo, no longkong ni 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 na lelu sih, alon account time mah be. Siapa cuma usai cakap pion ni ada ni, cuma pion ni ada yoga di tempat pare, dan semua sah sah di ni yoga be pion mah, cuma okay bau siapa, okay bau. Okay, toh ye, toh ni orang khabis sih, apa mama pion lo, siapa mama soi ni lo lo pion apa, siapa ni yang nyasi ala sih. โถจะมาซื้อแต่ควายได้เลยไหมกูโถแขนซ้ายใหญ่ลงว่าชูพี่จะลบเปล่าตัวเสียไหมเข้าไปละโถแล้วเพี้ยนเดี๋ยวต้องอะไรก่อนชีลี่ต้องอะไรบ้างฮัลโหลเลยโถตาตาไหวละ ตาตัวอะไรเสียมาเจสุจะไล่ด่าเสียรู้เสียมาเลยดีเซนวาเลยจะมาตะโกเกล้าคนในเจมี่เอาชิงเดบีเจสุจะมาเลยอะไรสูจะมาเปลี่ยนลายอยู่ไหมเนาะโอ้บีจะมาเอาไอเซลี่ไปไล่บ้างเจ้าเด็ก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 เด
ลงวีกว่ามึงไม่ได้เสียเปียหาไม่เอาเปียตนาไปกว่าตัวว่าอย่าจุ๊จุ๊โทรดีรอบ่ซื้อตัวแล้วมึงไม่ถอดเลยอ่ะบ่ขึ้นมาเลยกว่ามึงดุ๊นน่ะบ่พี่กว่าบ่เลยตีบ่พี่อ่ะเฮ้ยๆๆๆขะมียขะมียขะมียกูได้ตาเนาะขะมียเจ้าลาพี่รอขะมียสกายอ่ะจุ๊สิอ่ะย่อต๊องลุบ่ลุขะมียเปล่าเนี่ยเนาะดีมาลงว่าบ่ไปไหนพูเนาะถ้าจุ๊มาแล้วบ่ขะมียกูได้ตาไอ้ตะคู่รอสิเดโหขะมียซื้อยงตัดฉินเลยสนเจ้า
ไม่ได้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 
ตุ๊กกะบี้ไว้เฮ้ยบ่าเลยอู้โพไหลเบ้กูแค่อะลุขะเหมียอะทีมะซะม้อซ้ามาเนี่ยฮะชับยาบ่าชับยาบ่าอะลุโดซาแต่บ่าเลยขะเหมียอะเลยยอมิงอู้โพไหลบ่ารู้บ่ดีอ่ะมาเลยเอ้าอ๋อยอมิงนี่อู้โพไหลอูเม้ดาบ่กูเม้นูตีมาซี้ยงแต่นี่แหละลูนาโพไหลอูเม้ดาอ๋ออะล่ะขะเหมียเดี๋ยวเราดูอะหมายบลูโดตีมาเลยอ่ะอะล่ะนี่ถ่าไล่ตัวกว่าเฮ้ยตุนาบิ้วขะเหมียนะอะล่ะเราตีเลยอะล่ะเราตีเลยจะล้างขึ
ไม่อ่ะแต่เนี่ยเผยเรียกมาหานี่แหละกว่านี่รอกอ่ะมาบ่รอหามบ่ลิกูแกเฮ้ยลูกฮอสกาเลยซูเอานะบ่รอไอ้ตะเด็ดเสร็จตัวเองอิงดาโหลอิงดาไอ้อิงดาเนี่ยเมียช้องทัวมาตูนาปิวนาเนกาเฮ้ชุยหึงาโหลเอาลูกปีนตั๊ซานี่จะฮอบ่ส่ายน้องมาตั๊มซ่าล่ะจาไปเนาะเอ้หอดตาเวงาแลอะล่ะเปียวหมดติล่ะไอ้ใส่มาลิซีฟู้ดนี่ว่าย่านี่ปีเด้งารู้อะเพชิตั๊ซาจ่ามาล่ะอ๋าบ่ผิดเลยบ่เนี่ยแหละชะชิง ไม่ใช่เลยป่ะเนี่ยนะชัดๆไล่ฉินนี่ป่ะง่ามาเตี้ยๆกูขอพี่ตั้วซ้ําเองเนี่ยกางลีเนี่ยเหี่ยวแท้ๆไปแล้วพ่อป่าตั้วซ้ําไม่สู้ป่ะเหรอเอาไปมั้ยอสาก็ตอกกางนี่ซ้าไปได้แหละง่าอะไรจองเตี้ยวแท้ตั้วซ้ําไม่ลุงง่าเอาไว้จุบป่ะล่ะมันรู้ซ้าจุเนาะห้องไว้จุบป่ะเนี่ยเนาะ
No, pa. Oh, Luna sang wah, hobi kah sang macam? Okay lah. Eh, hobi ni, Luna sang garam bu, cina, yang wei ni tu je. Hey, wah si orang yang wei, ni apa ni je ni? Hey, ni apa siapa orang ni? Uma, ngaruh mana desi labu ala mama dia? Oh, sakura orang siapa yang alam dia? Ah, cawat sih, yo cawat. Yang wei sura. Ah, cemak cemak. Oh, lang no, tau cemak isi. ฮัลโหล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 
ဟုတ်ပေးရတာဒါကျမတို့မှထားရင်မဟုတ်ရှင်ပြန်ရွာလိုက်တော့မဟုတ်လေဒါမမမမတို့နာဖို့ဒါကြီးမဟုတ်ဘူးကျမတို့မှာဟောဒီမှာနာမည်ကယူဝေးနေကြောဟာပါလေရှင်တို့ဆိုင်ကျမတို့ဂျင်းထဲရလားမဟုတ်ကျွန်တော်ဆိုင်ကိုဘူးလေဟုတ်တယ်နော်ဟိုကတစ္စည်းပို့ခိုင်းနေကျွန်တော်နာဖို့ဒီကျွန်တော်ကဲဒီကုန်ငယ်ဒီကိစ္စအခုရှင်းမင်းမမလို့ညတမလေးတစ္စည်းတွေထားခဲ့ပြီဟဲ့ရှင်းကြည့်ရင်တော့မှခြ
हारो तत्त्व में जीन है। तो जाती रहा बो। आलम है दिने प्याव में बिजी ले रहा नखाने ले बा यहाँ कौन है ना चली सुना हो जी यहाँ ला रहा ताले लोजी ने सोचे लोजी कुड़िया माफी था माया मानो बिजी अच्छा नहीं मने में चनो रा ना ताले ये तो माफी था बा सुसुर सुसुगा पन्ना ले प्याव बिलो या मलार ओ पन्ना ले कौन हुआ ने ले पन्ना ले कौन हुआ ना फिर तो यार फिर ไปมาตั๋วจิเลยไปมาติมีท่าเลยเนาะมาชื่อนี้ให้ติมาเลยไปมาตั๋วจิไปไล่ซาเลยติชาจิไปท่าเนาะอะปะปะปะอ๋อตอดากาบ่าวมิลีดิเปียไปบ่าวมิลีดิชื่อเด้ดินี่ตะหยอดบ่าให้อะชื่อเด้ตอรอมาเยตอรอมาเนี่ยยังไล่มาปิล่ะมาติมาติบ่าวมิลีซุยังลาล่ะติล่ะเนาะถ้าเลี้ยงมันมาล่ะโอเคโอเคไปไปท่าไปไปท่าเนาะปอไปไล่มั้ยชื่อนี้ให้ติมาเลยอ๋อ ชาบ่กูอยากไปแม่กูอยากไปแม่ดิพนักอ้าบาดบ่เลยชิ้นสายเป็ดสีหอดเนาะเฮ้นาไล่ไม่ไปซิหอดน่ะมันมีมุล่ะมีนาเวเฮ้อ้าอ่อนน่ะเนาะนี่รู้เนี่ยเอาใจไล่ล่ะเบ้อกูก็ป๊อกล่ะแหละเฮ้บ่เลยงอกใส่เอาเลยล่ะดิเนี่ยงอกเลยล่ะส่งกาดิเนี่ยงอกผ่านดิชิมงอกกูล่ะส่งกาดิเนี่ย เชอรี่จังก็ไม่ติดเลยมึงรู้ทีเนี่ยฮะล่ะเตลุยเยขนาดนี้เนาะพนักกูปิโลชิยังจะไปมั้ยไปหน่ะมานะกูอยากเลยโอเคเดี๋ยวบ่าวบ่ผิดล่ะดีมาชิ้นสายเป็ดสีโหชิ้นเปลี่ยนจิไล่จม้ารู้มาทาเนี่ยอารมณ์ตะลั่วดิเว้ยชิ้นเป็ดรู้เปลี่ยนชิ้นไม่มาเลยเฮ้ปิสิอ่ะนี่รู้มาแล้วนี่รู้สิอยู่ยอดตาบ่เฮ้มามานะนี่รู้สิไม่รู้ยอดมาเลยจิมากูให้ไปได้ปิสิเปลี่ยนเลยไปอยู่ท้องน่ะไม่สิปุ๊เนาะงาจิเอ
ခုမှ online shopping ကမှားဘူးတဲ့လူတွေလည်းမဟုတ်ဘူးရှင့်ဟာကျမတို့မှားထားတဲ့ပစ္စည်းနဲ့တလွဲဖြစ်လို့လူကိုယ်တိုင်အောင်ရောင်းလာခဲ့ရတယ်အဲ့တော့ကျမတို့မှားထားတဲ့ဟာနဲ့ရှင်ပို့လိုက်တဲ့ပစ္စည်းနဲ့တူလားဆိုတာခုတစ်ခါရေးတိုက်ကြည့်လိုက်အမှဖျက်ရှင်းသွားမှာအဲ့လိုမျိုးချေရော TikTok တာတိလားတိုက်ကြည့်ဦးမှာနော်မဟုတ်လို့တော့ညီတို့တယောက်တွေ့မယ်ချေရီကြောင့်ကောင်းကောင်းကြီးသိစေရမယ်နော်တွေ့ဦးမယ်ဟိုထားတဲ့ပစ္စည်းစီယာညူညူကြတ်မို့ဖနကဆိုင်ဒီစေ33ချေပြီမလားဟဲ့ဟိုငါဟာတော့ဟုတ်တယ်လေဒါပေမဲ့ငါကြောင့်မဟုတ်ဘူးဟိုငှက်ဆောက်ကြောင့်ဖြစ်ရတာဒလီဗရီလောက်စားတဲ့ငှက်ဆောက်မှားလို့ဖြစ်ရတာအော်အဲ့ဒါအရှင်တို့နှစ်ယောက်ပြဿနာလေကျမတို့နှစ်ယောက်ကနော်သူများချင်းထဲတော့တည်တည်ရနဲ့ခေါင်းခံနေမှာမပါဘူးဟုတ်တယ်ကျမတို့လွှဲထားတဲ့ပတ်စံကိုခုချိန်ချင်းပြန်လွှဲပေးဟုတ်ရင်ကျမတို့နှစ်ယောက်ကြောင့်ကောင်းကောင်းသိစေရမယ်လာယူရေသွားမယ်။နောက်ဆိုလေလေရှင်းဆိုင်ဘာမှမဝဲတော့ဘူး။ဟဲ့ဝဲလည်းမရောက်ဘူးဟဲ့တိလာ။ဘိုင်းနာမရငေါ့လောက်သွားတော့။ဟိုငါဆုပ်ငါဆုပ်ငါနာငါပြနော်။ငါ့ကိုလောက်သွားပြန်ပြီ။တေချင်းဆုပ်ငါဆုပ်။လာဟုတ်တွေ့အောင်မယ်။ဒင်းလာတော့မှလေအတောင်မန်းနဖက်ကိုကန်ပြီးတော့ရိုက်တပ်ငွေ့တော့ပြီးတော်စားပြန်အောင်မယ်။ငါလောက်ခံလိုက်ရပြီ။